सॉरी कहिल ना नेत्रा आई एम रियली सॉरी सत कह नेत्रा आम तो कौटि कौटि न खोजु बाबा मु कहिथिली ना जे मोर महल को जिबार नै तो मु आ गजरा खुड़ी करिछु जे आमे तते सेठी एकुटिया छाड़ी चली गो बिया सॉरी नेत्रा आमरो भूल ही जाई छी मा नेत्रा तू हमको क्षमा कर दे मा सब भूल प्रकृत रे मोरो बजार को नहीं की गली आउ एत्ते सब कांड होय गला बाणी अब गजरा कुड़ी मु तम मन को पर जम्मा रागिनी गजरा कुड़ी तमे तो बहुत भला तमे दुए मते कित्ते बुले छ सिंगड़ा पकड़ी नूडल्स कित्ते खवाई छ मुते यांको उपरे माने राजवीर राय चौधरी को उपरे आगे छ सबु यांकर ही भूल ये मते चढ़ी चल जाई थिले मो संगरे देखा न करिकी चली गले जणे के भी गले नी ये जदि मते देखा करी जाय थांदे तले हमें बाहर को बुलिया पे जाय न थांदे तमेटे भाभी लोग जरा खुडी कोन थरे जदि गुंडा माने मते टिकिंग नि जाय थांदे तले कोन हे थांदा ते जदी टेकी नै जेथांदे तेन कोन होई थांदा एमिति के केमते नै जुबो मो नेत्रा को केबे भी कहा को भी नै जुबो को देबे नै ए मते पट्टिया पे चेष्टा करैनी मु मानुची जे सब भूल मोर ए देख ना मु कान न धरुचे हां मु त एंदे एकुडिया छाडी कुआड बिच देले प्लीज मोदे क्षमा कर देना नेत्रा जिया मूसा सतरे गोटे चंडाणी देख या को यार एत बहुत जे ये राजवीर बाबा को क्षमा मगुच
ଏହି ମୋ ପୁଅର ଏମିତି ଜାସୁସି କଲେ ମୁଁ ଆଦୌ ବରଦାସ୍ତ କରିବିନି ରଞ୍ଜିତ। ଭାଉଜ ଆକୁ ଜାସୁସି ନୁହଁ, ବିଜନେସ୍ ଉପରେ ଆଖି ରଖିବା କୁହନ୍ତି। ଆଉ ତା ଛଡ଼ା ରାଜବୀର ତ ଆମ ପରିବାରର ନା, କିଛି ତଳ ଉପର ଉପର ତଳ ହେଲେ ଆପଣ ଛାଏଁ ତ ଧରା ପଡ଼ିଯିବ। ତା ଛଡ଼ା ଭାଉଜ ଆମ ରାଜବୀରଟା ଗୋଟେ ନିରୀହ ଠେକୁଆ, ତମେ ଖାଲି ଅଯଥାରେ ଠେକୁଆଟାକୁ ବିଲୁଆ ହେବାକୁ କହୁଛ, ତା ଦ୍ୱାରା ଏସବୁ ସମ୍ଭବ ନୁହଁ, ରାଜବୀର ପାରିବନି। ତାହେଲେ କାହା ଦ୍ୱାରା ହବ? ତୋ ଦ୍ୱାରା? ଯିଏ ଆଜି ଯାଏ କୌଣସି ଗୋଟାଏ ବି କାମ ଢଙ୍ଗରେ କରିପାରିଲାନି ସେଥିରେ ତୁ ପୁଣି ଆମର ବ୍ୟବସାୟ ସମ୍ଭାଳିବୁ? ବିଜନେସ୍ ମୁଁ ସମ୍ଭାଳିବି ଜେଜେମା। ହଁ ଜେଜେମା, ଆମ ବିଜନେସ୍ ମୁଁ ହିଁ ସମ୍ଭାଳିବି, ଆଉ ଦେଖେଇଦେବି ଯେ ମୋ ଦେହରେ ବି ରାୟ ଚୌଧୁରୀ ବଂଶର ରକ୍ତ ଅଛି। ହେ ପ୍ରଭୁ, ଏମିତି ଡ୍ରାମା ବାଜି କରିବାକୁ କିଏ କହିଲା? ତୋ ବାପା ଜେଜେମା, ମୋ କଥାକୁ ଏମିତି ଥଟ୍ଟା ମଜାରେ ବିଲକୁଲ ବି ନିଅନି। ମୁଁ ସିରିୟସ୍ଲି କହୁଛି ଯେ ମୁଁ ହିଁ ବିଜନେସ୍ ସମ୍ଭାଳିବି। ବାବା ସଂଗ୍ରାମ, ଯେମିତି ଗୋଟେ ଡକ୍ଟର ଧଳା କୋଟ୍ ପିନ୍ଧିଦେଲେ କେହି କେବେ ଡକ୍ଟର ହୋଇଯାଏନି, ଓକିଲର କଳା କୋଟ୍ ପିନ୍ଧିଦେଲେ କେହି କେବେ ଓକିଲ ହୋଇଯାଏନି, ପୋଲିସର ପୋଷାକ ପିନ୍ଧିଦେଲେ କିଏ କେବେ ପୋଲିସ ଇନ୍ସପେକ୍ଟର ହୋଇଯାଏନି, ସେମିତି ବାବା ସଂଗ୍ରାମ କିଏ ଦାମୀ ପୋଷାକ ପିନ୍ଧିଦେଲେ ତା ଭିତରକୁ ଯୋଗ୍ୟତା ଆସିଯାଏନି। ବାବା ସଂଗ୍ରାମ, ଯଦି ସର୍କସ୍ରେ କେହି ଲୋକ ବାଘ ଛାଲ ପିନ୍ଧି ଲୋକମାନଙ୍କୁ ଡରାନ୍ତି, ତାହେଲେ ହୁଏତ କିଛି ସମୟ ପାଇଁ ପିଲାମାନେ ତାକୁ ଡରିପାରନ୍ତି, ହେଲେ କିଛି ସମୟ ପରେ ସେହି ପିଲାମାନେ ତା ଉପରକୁ ବାଦାମ ଚୋପା ଫୋପାଡ଼ନ୍ତି। ଗୋଟେ କଥା ସତ କହିବି ରଞ୍ଜିତ, ଦୁନିଆଦାରୀ ବିଷୟରେ ତମର କୌଣସି ଧାରଣା ନାହିଁ। ନା କୌଣସି ଯୋଗ୍ୟତା ଅଛି, ନା କୌଣସି ଡିଗ୍ରୀ ଅଛି।
ମୁଁ ମାନୁଛି ଯେ ନା ମୋ ପାଖରେ ଯୋଗ୍ୟତା ଅଛି ନା ସେ ଡିଗ୍ରୀ ମୋ ପାଖରେ ଅଛି, ହେଲେ ଏ ଘର ଉପରେ ଆଉ ଆମ ବିଜନେସ୍ ଉପରେ ମୋର ବି ଠିକ୍ ସେତିକି ଅଧିକାର ଅଛି ଯେତିକି ଅଧିକାର ରାଜବୀର ଭାଇର ଅଛି। ମୁଁ ଏ ଅଧିକାରକୁ କେବେ ବି ମୋ ହାତରୁ ଯିବାକୁ ଦେବିନି। ମାନୁଛି ଯେ ମୁଁ ତତେ ନ ଜଣେଇକି ଚାଲିଗଲି, କାହିଁକିନା ତୁ ଗାଡ଼ି ନିଦରେ ଶୋଇଥିଲୁ, ତ ମୁଁ ତତେ ନିଦରୁ ନ ଉଠେଇକି ଚାଲିଗଲି ନ ଜଣେଇକି। ବଟ୍ ପ୍ରମିସ୍ ପ୍ରମିସ୍ ମୁଁ ସେମିତି ଆଉ କେବେ ବି କରିବିନି, ସବୁବେଳେ ମୋ ସାଙ୍ଗରେ ତତେ ନେଇକି ଯିବି। ହଁ ତ ଚାଲ ଏବେ ଆମ ମହଲକୁ ଯିବା ଆମେ। ହେ ଭଗବାନ, ତୁ ତୁ ଏଇଠି ରହିବୁ? ପ୍ଲିଜ୍ ନେତ୍ରା, ମାନି ଯା ନା, ଦେଖ ମୁଁ ମୋ ଭୁଲ ମାନୁଛି ନା। ହଁ ନାଇଁ ନାଇଁ କହିଲି ପରା, ରାଜବୀର ବାବା ଗୋଟେ କଥା କହିବ, ରାଜବୀର ବାବା ବିଚାରୀ ନେତ୍ରା ଛୋଟ ପିଲାଟି, ସେ ତମ ଉପରେ ଭୀଷଣ ରାଗିଯାଇଛି, ଥରେ ତା କ୍ରୋଧ ଶାନ୍ତ ହେଇଗଲେ ତମ ପାଖକୁ ଯିବା ପାଇଁ ସେ ନିଜେ କହିବ। ହେଲେ କାକା, ସେ ତମେ ନେତ୍ରା ପାଇଁ କେତେ ଚିନ୍ତା କରୁଛ ମୁଁ ସେ କଥା ବୁଝିପାରୁଛି ବାବା, ହେଲେ ତମେ ମୋତେ ବିଶ୍ୱାସ କର, ୟାକୁ ଦେଖି ମୋତେ ଲାଗିଲା ଯେ ମୁଁ ନେଇନା ଯେମିତି ମୋ ଆଖି ସାମ୍ନାରେ ଠିଆ ହେଇଛି। ଏଠି ଯେତେ ଦିନ ରହିଲେ ବି ମୁଁ ତାର କିଛି ବି ଅସୁବିଧା କରିବିନି। ରାଜବୀର, ବିକ୍ରମ କାକା ଠିକ କହୁଛନ୍ତି, ଥରେ ଆ ରାଗ ଥଣ୍ଡା ପଡ଼ିଗଲେ ସେ ପୁଣି ହିରୋ ହିରୋ ଜପ କରିବ। ଏବେ ଚାଲ ଆମେ ଯିବା, ଏମିତିରେ ବି ବହୁତ ଡେରି ହେଇଗଲାଣି, ମା ବି ଘରକୁ ଆସିସାରିବେଣି। ତାହେଲେ ଆସୁଛି ମୁଁ। ନେତ୍ରା, ଶୀଘ୍ର ମହଲକୁ ଚାଲି ଆସିବୁ। Thank you.
एबे तू काहे के धाई के एसिलु हीरो चली गेले तू तो निजे मना करलु ना हां ता तांकर भी तो मते आउरे मने बरे थिला ना इटा सत्तरे भरी नोटंकी बात झोटा मानेत्रा ए देख तोर आउ गोटे गरमा गरम परोटा रेडी हे जीव आमा आ हां मने आउरी भी खाइ मारे छी हो मा आबो मंदिरा या पे परोटा जा प्रभु हे आहुरी परोटा मत तो आउ गोटे रंजित जन्म हबार देखा जाउची बाबा संग्राम तत्ते जे उस्केची ना से बते जानिनी तो अवस्था दिने ठीक तारी भलिया हबो हाय रानीमा मते केही भी उसके ना हेले ए महल रे रही मु गोटे कथा पूरा पूरी बुझी सारछ जे जदी ए घरे तुमर किछि अधिकार अछि ताहेले ही तुमको सम्मान मिलिबो आउ मते ए दीडा जक दरकार अधिकार भी आउ सम्मान पापा काले ठु मु भी तुम सहित ऑफिस जी तमे आ मा मो पाई मो पुओ पाई चिंता करबा छाड़ दे जाके देखो राजवीर कौन कोच जाके देखो राजवीर कोठे अछि ता न हले राजवीर भाई के भलिया हाथर खसि न जाऊ
ଘରେ ତୁମକୁ ପରେ ଫୋନ୍ କରୁଛି। जन्म जन्म जन्म।